ତାର ୱାର୍କ ଅଛି ଫିର୍। ଆଞ୍ଚଲ ସାଇଡ୍ ବି ଦେଖେଇଦେମା। ଏଠି ଗୋଟେ ଆଞ୍ଚଲ ଅଛି, ପାଖକୁ ବି ଦେଖେଇଦେମା ଶାଢ଼ୀଟା। ଏନିମଲ ପ୍ୟାଟର୍ନରେ ଅଛି, ରେଡ୍ କଲର, ବ୍ଲୁ କଲରର କମ୍ବିନେସନ। କେତେ ହେଭି ୱାର୍କ ଅଛି ଶାଢ଼ୀରେ। ଧଡ଼ି ବି ଦେଖିଦିଅନ୍, ଧଡ଼ିରେ ଡିଜାଇନ ବି ଦେଖିଦିଅନ୍, ମାଛ ଧଡ଼ିରେ ଅଛି, ରେଡ୍ ବ୍ଲାକ୍‌ରେ ଅଛି। ବ୍ଲାଉଜ ପାଖ ବି ଦେଖିଦେମା, କେତେ ହେଭି ୱାର୍କ ଅଛି ଦେଖୁନ୍। ଏଟା ବି ଏବେ ଗୁଟେ ପିସ୍ ଆଭେଲେବଲ୍ ଅଛି। ଦେଖୁନ୍, ଯିଏ ପହଲା ବୁକିଂ କରବେ ତାଙ୍କର ଏଟା ଷ୍ଟକ୍। ହାଇ, ନମସ୍କାର, ବିକାଶ ହ୍ୟାଣ୍ଡଲୁମ୍‌କେ ଆପଣମାନଙ୍କୁ ସ୍ୱାଗତ। ଶାଢ଼ୀ ତ ବହୁତ ସାରା ଅଛି, ଆଜି ବି ବାଛି ବାଛି କଲେକ୍ସନ ମାନେ ଦେଖା ହେବା। ପ୍ଲିଜ ଚ୍ୟାନେଲକେ ଲାଇକ୍ ଆଣ୍ଡ ସବସ୍କ୍ରାଇବ କରିଦେବେ। ୟୁଟ୍ୟୁବରେ ଯଦି ଦେଖୁଛନ୍ ଆପଣ, ଚ୍ୟାନେଲକେ ସବସ୍କ୍ରାଇବ କରବେ, ଆଉ FBରେ ଯଦି ଫେସବୁକରେ ଦେଖୁଛନ୍ ବେଲେ ଫଲୋଟେ କରିଦେବେ। ଦେଖୁନ୍, ଆଜିର ଫାର୍ଷ୍ଟ କଲେକ୍ସନ ଦେଖୁନ୍। ଦେଖୁନ୍, ମାଛ ଧଡ଼ି ଅଛି, ପୁରା ବ୍ଲାଉଜ ପିସ୍ ବି ବାହାରିବା, ପୁରା ଫାଇନ୍ ସୂତାର। ଦେଖୁନ୍, ପୁରା ପାଖେ ବି ଜୁମ୍ କରିକି ଦେଖିଦେବା, ଧଡ଼ିଟା ବି ଦେଖିଦେବେ ଆପଣମାନେ। ବ୍ଲାକ୍ କଲରରେ ଅଛି, ରେଡ୍ କଲରର କମ୍ବିନେସନ ଅଛି। ଦେଖୁନ୍, ମେରୁନ୍ କଲର ବି କହିପାରିବେ ଆପଣ। ଦେଖୁନ୍, ବ୍ଲାଉଜ ପିସ୍ ବି ଦେଖିଦେବେ ଆପଣଙ୍କୁ। ଏଇଟା ଆପଣଙ୍କୁ ପଡ଼ବା 2000 ଟଙ୍କା ପଡ଼ବା। ଆପଣମାନେ ଅନଲାଇନ୍ ବି କରିପାରିବେ, ଆଉ ଅଫଲାଇନ୍ ଘରକେ ଆସିକରି ବି ଆପଣ ଭିଜିଟ୍ କରି କରି ବି ନେଇପାରିବେ। ଦେଖୁନ୍, ଘରଟା ହେଲା ବରପାଲି, ପୁର୍ଣ୍ଣିବନ। ଆଜିର ସେକେଣ୍ଡ କଲେକ୍ସନ ଟିକେ ଦେଖୁନ୍। ଦେଖୁନ୍, ଗ୍ରୀନ୍ କଲରରେ ଅଛି। କଲରର ଶାଢ଼ୀର ସାଇନିଂ ବି ଦେଖିପାରୁଥିବେ ଆପଣ, କେତେ ସୁନ୍ଦର ଲାଗୁଛି ପୁରା। ଆଞ୍ଚଲ ସାଇଡ୍ ବି ଦେଖିଦେମା। ଆଞ୍ଚଲ ଦେଖୁନ୍, ମାଛ ଆଞ୍ଚଲ ଅଛି, ଏଟା ବ୍ଲାଉଜ ପିସ୍ ବାହାରିବା। ଏଟା ଆପଣଙ୍କୁ 2000 ଟଙ୍କା ପଡ଼ବା ଏଟା। ଜଲ୍ଦି ଜଲ୍ଦି ଅନଲାଇନ୍ କରବେ ଏଟା, କାରଣ କି ଷ୍ଟକ୍ ନାଇଁ ରହେ ଶାଢ଼ୀ ମାନେ ବେଶୀ। ତାପରେ ମେରୁନ୍ କଲରରେ ଗୋଟେ ଅଛି, ଦେଖୁନ୍, ମେରୁନ୍ କଲର, ରେଡ୍ କଲରର ଆଞ୍ଚଲ ଅଛି। ସାଇନିଂ ବି ଦେଖିପାରୁଥିବେ ଶାଢ଼ୀର। ଆଞ୍ଚଲ ସାଇଡ୍ ବି ଦେଖିଦେମା, ଶାଢ଼ୀର ଲୁକ୍‌ଟା ଦେଖେଇ ଦିଅନ୍ ଆପଣମାନେ। ଦେଖୁନ୍, ଆଞ୍ଚଲ ବି ଦେଖିଦିଅନ୍। ଏଟା ଆପଣଙ୍କୁ 2000 ଟଙ୍କା ପଡ଼ବା। ତାପରେ ଆଉ ଗୋଟେ କଲେକ୍ସନ ଦେଖମା। ଦେଖୁନ୍, ଲାଇଟ୍ କଲରରେ ଗୋଟେ ଅଛି, କେତେ ସାଇନିଂ ଦଉଛି ଶାଢ଼ୀଟା, ବହୁତ ସୁନ୍ଦର ଲାଗୁଛି ପୁରା। ଶାଢ଼ୀଟା ଦେଖିଦିଅନ୍, ପାଖକୁ ବି ଦେଖିଦେମା, ସପ୍ତା ୱାର୍କ ଟାଇପର ଟିକେ ଅଛି। ଦେଖୁନ୍, ଲାଇଟ୍ କଲରରେ ମେରୁନ୍ କଲରର ଆଞ୍ଚଲ ଅଛି। ପୁରା ପିଓର 120 ସୂତାର ଏଇଟା, ଏଇଟା ଆପଣଙ୍କର 5200 ଟଙ୍କା। ତାପରେ ଆଉ ଗୋଟେ ସପ୍ତା ଡିଜାଇନଟା ଦେଖୁନ୍, ଦେଖୁନ୍, ୟେଲୋ କଲରରେ ମେରୁନ୍ କଲରର ଆଞ୍ଚଲ ଅଛି। ଏଇଟା ବହୁତ ଡିମାଣ୍ଡିଂ ଶାଢ଼ୀ ହେ, ଷ୍ଟକ୍ ନାଇଁ ରହେ ଆମର ପାଖେ, ଏବେ ଗୁଟେ ପିସ୍ ଖାଲି ଆଭେଲେବଲ୍ ଅଛି। ଦେଖୁନ୍, ଡବଲ ସପ୍ତା ଥାଇକରି ମାଛ ଧଡ଼ି ବି, ଆର୍ ରେଟ୍ ପୁରା ଜେନୁଇନ୍ ରେଟ୍ ଲାଗବା, ପୁରା ହୋଲସେଲ ରେଟ୍ ଲାଗିବ ଆପଣଙ୍କୁ। ପୁରା ହୋଲସେଲ ରେଟ୍ ଲାଗିବ ଆପଣଙ୍କୁ, 5300 ଟଙ୍କା ଲାଗିବ ଏଇଟା। ଦେଖୁନ୍, ଆଞ୍ଚଲ ଦେଖୁନ୍, ଏଥିରେ ବ୍ଲାଉଜ ବି ନା ବାହାରେ ଆଜ୍ଞା ଏଇଟା। ତାପରେ ଦେଖୁନ୍, ଦେଖୁନ୍, ବିଚିତ୍ରାପୁରୀ ମାଛ ଧଡ଼ି, ଆପଣଙ୍କର ମାନଙ୍କର ସବୁବେଳେ ଡିମାଣ୍ଡ ବହୁତ ରହିଛି। ରେଡ୍ ବ୍ଲାକ୍‌ରେ ଆସିଛି, ରେଡ୍ ଅରେଞ୍ଜରେ ବି ଆସିଛି, ସବୁ କଲର ଅଛି, ଦେଖିଦେମା ଆପଣ। ଧଡ଼ି ବି ଦେଖିଦିଅନ୍, ଧଡ଼ିରେ ଡିଜାଇନ ବି ଦେଖିଦିଅନ୍, ମାଛ ଧଡ଼ିରେ ଅଛି, ରେଡ୍ ବ୍ଲାକ୍‌ରେ ଅଛି। ଆଞ୍ଚଲ ବି ଦେଖିଦିଅନ୍, ପୁରା ପିଓର 120 ସୂତାର, ଏଇଟା ଆପଣଙ୍କର 5700 ଟଙ୍କା ପଡ଼ବା। ଏ ତ ରେଡ୍ ବ୍ଲାକ୍‌ରେ ଦେଖିଲେ, ଅରେଞ୍ଜ ବ୍ଲାକ୍‌ରେ ଅଛି ଗୋଟେ, ଅରେଞ୍ଜ ବ୍ଲାକ୍‌ରେ। ଆପଣ ଅନଲାଇନ୍ କରିପାରିବେ, ଘରକେ ଭିଜିଟ୍ ବି କରିପାରିବେ। ଦେଖୁନ୍, ଶାଢ଼ୀ ଦେଖିପାରିବେ, ଅରେଞ୍ଜ ବ୍ଲାକ୍‌ରେ ଶାଢ଼ୀର ଲୁକ୍‌ଟା ବି ବହୁତ ସୁନ୍ଦର ଲାଗୁଛେ। ଦେଖୁନ୍, ଆଞ୍ଚଲ ଶାଢ଼ୀ ବି ଦେଖିଦେବ। ଦେଖୁନ୍, ଏ ଗୁଟେରେ 5700 ଟଙ୍କା ଲାଗ୍ବା। ଏଇଟା ବ୍ଲାଉଜ ପିସ୍ ନା ବାହାରେ, ତାର ଆଉ ଗୁଟେ ଅଛି, ଯେନ୍ଟା ବ୍ଲାଉଜ ପିସ୍ ବାଲା, ସେଟା ବି ଦେଖାମା। ଦେଖୁନ୍, ଏଇଟା ଆପଣଙ୍କର ଦେଖୁନ୍, ଏଇଟା ବ୍ଲାଉଜ ପିସ୍ ବାଲା। ଦେଖୁନ୍, ଏଇଟା ମାର୍କେଟରେ ମିନିମମ୍ 6,500, 7,000 ଟଙ୍କା ପଡୁଛେ। ଆପଣ ଦେଖିଥିବେ ବିଲ୍ ସବୁରେ ଆପଣଙ୍କ, ଲେକିନ୍ ପୁରା ଆଉ ହୋଲସେଲ ରେଟ୍, କମ୍ ରେଟ୍ ଲାଗ୍ବା। ଦେଖିଦେମା ଶାଢ଼ୀଟା, ଦେଖିଦେମା, ପୁରା ବାନ୍ଧ ଟାଇପର ୱାର୍କ ଅଛି ଧଡ଼ିଟା, କେତେ ସୁନ୍ଦର ଲାଗୁଛେ। ଆଞ୍ଚଲ ଶାଢ଼ୀ ବି ଦେଖିଦେମା, ଦେଖୁନ୍, ଆଞ୍ଚଲ ବି ଦେଖିଦେମା, ବ୍ଲାଉଜ ପିସ୍ ବି ଦେଖିଦେମା ଏଇଟା। ଦେଖୁନ୍, ବ୍ଲାଉଜ ପିସ୍ ଏଇଟା କେତେ ସୁନ୍ଦର ଲାଗୁଛେ। ଆପଣଙ୍କୁ ପଡ଼ବା ଏଇଟା 6000 ଟଙ୍କା ପଡ଼ବା। ମାର୍କେଟରେ 6000ରେ ନାଇଁ ପାନ୍ ଆପଣ, କେନ୍ସି ବି ଦୁକାନ ବୁଲିଦେବେ ଏଇଟା, ଲେକିନ୍ ପୁରା ହୋଲସେଲ ଲାଗ୍ବା, 6000 ଟଙ୍କା ଲାଗିବ। ତାପରେ ଆଉ ଗୁଟେ ଦେଖ, ପିଙ୍କ କଲରରେ ବ୍ଲୁ କଲର କମ୍ବିନେସନ ଅଛି। ଶାଢ଼ୀଟା ବହୁତ ସୁନ୍ଦର ଲାଗ୍ସି ଏଇଟା। ଏଇଟା ବି ଡିମାଣ୍ଡିଂ ଶାଢ଼ୀ ଏଇଟା। ଲାଇଟ୍ ପିଙ୍କ କଲରରେ ବ୍ଲୁ କଲର ଅଛି କମ୍ବିନେସନ। ଟିକେ ବଡ଼ ଷ୍ଟାଣ୍ଡାର୍ଡ ଧଡ଼ିର ଅଛି ଏଇଟା। ଆଞ୍ଚଲ ଶାଢ଼ୀ ବି ଦେଖିଦେବ। ଆଞ୍ଚଲ ବି ଅଛି, ବ୍ଲାଉଜ ବି ବାହାରିବା ଏଇଟା। ଏଇଟା ଆପଣଙ୍କର 5200 ଟଙ୍କା ପଡ଼ବା। ତାପରେ ତାର କଲର ଅପସନ ବି ମିଳିଯିବା। ଦେଖୁନ୍, ରାମା ଗ୍ରୀନ ବ୍ଲୁ କଲର। ଏଟା ବହୁତ ସୁନ୍ଦର ଲାଗୁଛେ। ଦେଖ, ଦେଖିପାରିଲେ ଶାଢ଼ୀର ଲୁକ୍‌ଟା କେତେ ସୁନ୍ଦର ଲାଗୁଛେ। ରାମା ଗ୍ରୀନ ବ୍ଲୁ କଲର କମ୍ବିନେସନ ଅଛେ। ଆଞ୍ଚଲ ଶାଢ଼ୀ ବି ଦେଖିଦେବ। ଦେଖ, ଏଟା ବି ଆପଣଙ୍କୁ 5200 ଲାଗ୍ବା। ଏଟା ବି ବ୍ଲାଉଜ ପିସ୍ ବାହାରିବା ଆପଣଙ୍କୁ। ଦେଖ, ଏ ଶାଢ଼ୀଟା ଆମର ରିଲ୍‌ରେ ଛଡ଼ା ହେଇଥିଲା, ଫେସବୁକ୍ ରିଲ୍‌ରେ ଛଡ଼ା ହେଇଥିଲା, ଆପଣମାନେ ଦେଖିଥିବେ ବି। ଅର୍ଡର ହେଇ ତିନି ପିସ୍ ଥିଲା, ଦୁଇଟା ଅର୍ଡର ହେଲା ନା, ଗୁଟେ ପିସ୍ ଆଭେଲେବୁଲ୍ ଅଛି। ଦେଖ, ଯିଏ ବୁକିଂ କରବା ତାଙ୍କର ଏଟା ଆଭେଲେବୁଲ୍, ଖାଲି ଗୁଟେ ପିସ୍ ଆଭେଲେବୁଲ୍ ଅଛି ଇହାଦେ। ଦେଖିଦିଅ, ଆଞ୍ଚଲ ଶାଢ଼ୀ ବି ଦେଖ, ବ୍ଲୁ କଲରର ଆଞ୍ଚଲ ଅଛି। ଦେଖିଦିଅ, ବ୍ଲାଉଜ ପିସ୍ ବାହାରିବା ଏଟା। ଦେଖିଦିଅ, ବ୍ଲାଉଜ ପିସ୍। ଏଟା ଆପଣଙ୍କୁ ଲାଗ୍ବା 5500 ଟଙ୍କା ଲାଗ୍ବା। ଜଲ୍ଦି ଜଲ୍ଦି ଅର୍ଡର କରବେ, କାଇଁ ଷ୍ଟକ୍ ନାଇଁ ରହେ ଏ ଶାଢ଼ୀ ମାନେ। ତାପରେ ଆଉ ଗୁଟେ ଦେଖ, ସପ୍ତା ଡିଜାଇନ ଟାଇପର ଅଛି। ପୁରା ହେଭି ୱାର୍କ ଅଛି ଶାଢ଼ୀରେ, କେତେ କାମ ଅଛି ଦେଖୁନ୍, ଧଡ଼ି ବି କେତେ ବଡ଼ ଅଛି। ଏଟା ଷ୍ଟାର ସପ୍ତାର ୱାର୍କ ଅଛି ବି। ଆଞ୍ଚଲ ଶାଢ଼ୀ ବି ଦେଖେଇଦେବା, ଏଠି ବଡ଼ ଆଞ୍ଚଲ ଅଛି। ଆପଣଙ୍କ ବ୍ଲାଉଜ ବି ବାହାରିବା ଏଟା, ଦେଖ, ବ୍ଲାଉଜ ବି ବାହାରିବା ଏଟା। ଏଟା ଆପଣଙ୍କର ଲାଗ୍ବା 5500 ଟଙ୍କା ଲାଗ୍ବା। ଜଲ୍ଦି ଜଲ୍ଦି ଅନଲାଇନ ଅର୍ଡର କରବେ। ଆଉ ଘରକେ ଯଦି ଭିଜିଟ କରୁଛନ୍, ଭଲ କଥା, ଆଉ ବି ଦେଖିପାରବେ ଶାଢ଼ୀ ମାନେ। ଏଟା ଗୋଟେ ଲାଇଟ ପିଙ୍କ କଲର, ପିଙ୍କ କଲର ତ ନାଇଁ, ସେଇଟା ଆପଣ ଗାଜର କଲର ଟାଇପର। ଦେଖୁନ୍ ପୁରା ଶାଢ଼ୀ ଲୁକ୍‌ଟା, ବ୍ଲାଉଜ ପିସ୍ ୱାର୍କ ବାଲା ଏଟା। ଗାଜର କଲରରେ ମେହେନ୍ଦି କଲରର କମ୍ବିନେସନ ଅଛି, ବହୁତ ସୁନ୍ଦର ଲାଗୁଛେ। ଦେଖୁନ୍, ଆଚ୍ଛା, ଏଟା ଆପଣ ବ୍ଲାଉଜ ପିସ୍ ୱାର୍କ ବି ଅଛି, ଦେଖେଇଦେବା। ଏଟା ୱାର୍କ ଅଛି, ଦେଖୁନ୍, ବ୍ଲାଉଜ ପିସ୍। ଏଟା ଆପଣଙ୍କୁ ଲାଗ୍ବା 5500 ଟଙ୍କା ଲାଗ୍ବା। ଆପଣମାନେ ଅନଲାଇନ ଅର୍ଡର ବି କରିପାରବେ ଜଲ୍ଦି। ଆଉ ଗୋଟେ ଟି ବ୍ଲୁରେ ଅଛି, ମେରୁନ୍ କଲରର କମ୍ବିନେସନ ଅଛି। ଦେଖିପାରିଲେ, ଏଇଟା ଲୁକ୍‌ଟା ମାଛ ଧଡ଼ିରେ ଅଛି, ଷ୍ଟାଣ୍ଡାର୍ଡ ବର୍ଡର ମାଛ ଧଡ଼ିରେ ଅଛି, ବ୍ଲାଉଜ ୱାର୍କ ବାଲା ଏଇଟା। ଦେଖିଦେମା ଶାଢ଼ୀଟା ଲୁକ୍‌ଟା। ଦେଖୁନ୍, ଆପଣଙ୍କର ବ୍ଲାଉଜ ପିସ୍ ବି ଦେଖିଦେମା ଏଇଟା, ଏଇଟା ଆପଣଙ୍କର ବ୍ଲାଉଜ ପିସ୍। ଏଇଟା ଆପଣଙ୍କୁ ଲାଗ୍ବା ହୋଲସେଲ ରେଟ୍ ପୁରା 6000 ଟଙ୍କା ଲାଗ୍ବା ଆପଣଙ୍କୁ। ଇ ଶାଢ଼ୀଟା ଆମର ବହୁତ ଭାଇରାଲ ହେଇଛେ ଆମର ଇ ଫେସବୁକ୍ ରିଲ୍‌ରେ, ବହୁତ ଡିମାଣ୍ଡିଂ, ଯେତେ ପିସ୍ ଆନଲେ ବି ନା ପୁରବାର ଇ ଶାଢ଼ୀଟା। ଏବେ ଗୁଟେ ପିସ୍ ଆସିଛେ, କାଲି ସନ୍ଧ୍ୟାକେ ଆସିଛେ ଏଇଟା, ଫିର୍ ଗୁଟେ ପିସ୍ ପାଖକୁ ଦେଖେଇଦେମା। ଗୁଟେ ପିସ୍ ଆଭେଲେବୁଲ୍ ଅଛେ, ଯିଏ ପହଲା ବୁକିଂ କରବା ତାଙ୍କର। ଦେଖ, ଇ ଶାଢ଼ୀଟା ଷ୍ଟକ୍ ନାଇଁ ରହେବାର ବିଲକୁଲ। ଆଞ୍ଚଲ ଶାଢ଼ୀ ବି ଦେଖୁନ୍, କଫି କଲର ଆଞ୍ଚଲ ଅଛେ, ବ୍ଲାଉଜ ପିସ୍ ବାହାରିବା ଏଇଟା। ଦେଖୁନ୍, ଏ ଗୁଟେରେ 6500 ଟଙ୍କା ଲାଗ୍ବା ଆପଣଙ୍କୁ। ତାପରେ ଏଇଟା ବି ଗୁଟେ FB ରିଲ୍‌ରେ ଛଡ଼ା ହେଇଥିଲା ଆମର। ଏଇଟା ଦେଖିଦେବେ ଆପଣ, ଜାଣିଥିବେ ଏଇଟା, ଏଇଟା ବି ବହୁତ ଭାଇରାଲ ହେଇଥିଲା ଆପଣଙ୍କର ମାନଙ୍କର ଶଙ୍କର ପ୍ୟାରରେ, ଆଉ ଅର୍ଡର ବି ହେଇଥିଲା। ଦେଖିଦିଅନ୍ ଶାଢ଼ୀର ଲୁକ୍‌ଟା କେତେ ସୁନ୍ଦର ଲାଗୁଛେ, ପାଖ ବି ଦେଖେଇଦେମା, କେତେ ହେଭି ୱାର୍କ ଅଛି ଦେଖୁନ୍। ଏଇଟା ବି ଏବେ ଗୁଟେ ପିସ୍ ଆଭେଲେବୁଲ୍ ଅଛି। ଦେଖୁନ୍, ଯିଏ ପହଲା ବୁକିଂ କରବେ ତାଙ୍କର ଏଇଟା ଷ୍ଟକ୍, ଏ ଶାଢ଼ୀ ମାନେ ଷ୍ଟକ୍ ନାଇଁ ରହେ ଟିକେ। ଏଇଟା ମାର୍କେଟ ମିନିମମ୍ 7000 ଟଙ୍କା, ଆପଣ କିନସି ଦେଖିବେ, ଦେଖୁନ୍ କେତେ ସୁନ୍ଦର ଆଞ୍ଚଲ ଅଛି। ଏଇଟା ଆପଣଙ୍କର blouse piece dark coffee colour ଅଛି। ଏଇଟା ଆପଣଙ୍କର ଗୁଟେ ରେଟ୍ 6000 ଥିଲା, ଏବେ ବି 6000 ଅଛି। ତାପରେ ଆଉ ଗୁଟେ ଦେଖୁନ୍, ପ୍ରିଭିୟସ୍ ଭିଡିଓରେ ଇତାର ହାଫ୍ ହାଫ୍ ଡିଜାଇନ ଦେଖାଇଥିଲା, ତ ଏଟା ପିଙ୍କ କଲର ଦେଖାଇଥିଲା, ପିଙ୍କରେ ରାମା ଗ୍ରୀନ ଥିଲା। ଏଟା କଫି କଲରରେ ଆସିଯାଇଛି, ରେଡ୍ କଲରରେ କଫି କଲର, ନର୍ତ୍ତକୀ ଡିଜାଇନ, ଆର୍ ଧଡ଼ି ବାଲା ଏଟା। ଦେଖିଦିଅନ୍ ଏଟା। ଆଞ୍ଚଲ ଶାଢ଼ୀ ବି ଦେଖିଦିଅନ୍। ଦେଖୁନ୍ ଆଞ୍ଚଲ, ଏଟା ଆପଣଙ୍କର ବ୍ଲାଉଜ ପିସ୍। ମିନିମମ୍ ମାର୍କେଟରେ 6.5 7000 ଟଙ୍କା ପଡ଼ସି ଆର୍ ଧଡ଼ି, ଆମକୁ ପୁରା ହୋଲସେଲରେ ଲାଗ୍ବା 6000 ଟଙ୍କା ଲାଗ୍ବା ଆଜ୍ଞା। ଜଲ୍ଦି ଜଲ୍ଦି ଭିଜିଟ୍ କରୁନ୍। ଆଉ ଗୋଟେ ଦେଖୁନ୍, ଷ୍ଟାଣ୍ଡାର୍ଡ ବର୍ଡରରେ ରେଡ୍ କଲରରେ ବ୍ଲୁ କଲର କମ୍ବିନେସନ ଅଛି, ଏନିମଲ ପ୍ୟାଟର୍ନରେ ଅଛି ଏଟା। ଦେଖୁନ୍, ପାଖକୁ ବି ଦେଖେଇଦେମା ଶାଢ଼ୀଟା, ଏନିମଲ ପ୍ୟାଟର୍ନରେ ଅଛି, ରେଡ୍ କଲରରେ ବ୍ଲୁ କଲରର କମ୍ବିନେସନ। ଦେଖୁନ୍, କେତେ ହେଭି ୱାର୍କ ଅଛି ଶାଢ଼ୀରେ। ଆଞ୍ଚଲ ଶାଢ଼ୀ ବି ଦେଖିଦେମା। ଆଞ୍ଚଲ ବି ଦେଖିବେ, କେତେ ସୁନ୍ଦର ଆଞ୍ଚଲ, ବ୍ଲାଉଜ ପିସ୍ ବାହାରିବ ଏଟା। ଏଟା ଦେଖୁନ୍, ଆପଣଙ୍କର ବ୍ଲାଉଜ ପିସ୍ ଦେଖୁନ୍। ହାଇ, ନମସ୍କାର। ଆଜିର କଲେକ୍ସନ ସରିଲା। ପ୍ଲିଜ ଚ୍ୟାନେଲକେ ଲାଇକ୍ ଆଣ୍ଡ ସବସ୍କ୍ରାଇବ କରବେ, ଆଉ ଫେସବୁକରେ ଦେଖୁଛନ୍ ବୋଇଲେ ଫଲୋଟେ କରିଦେବେ। ଆଉ ଆଜିର କଲେକ୍ସନ କେନ୍ତା ଲାଗଲା ଆପଣ କମେଣ୍ଟ ବକ୍ସରେ ଜଣାବେ। ଆଉ ଜଲ୍ଦି ଜଲ୍ଦି ଅନଲାଇନ ଅର୍ଡର କରୁନ୍, ଘରକେ ଭିଜିଟ କରୁନ୍, ଆଉ ବି ଦେଖିପାରବେ ଶାଢ଼ୀ, ଆଉ ଭଲ ନେଇପାରବେ। ହେଲେ ନମସ୍କାର।